ສະບາຍດີອີກລອບຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ມາພົບມາພໍ້ກັນຕອນແລງໆຈ້າ ຫຼັງຈາກແຍກຍ້າຍກັນແລ້ວກັບພວກນ້ອງໆ ປ້າບົວກະຊິມາເຂົ້າສວນຄືເກົ່າພີ່ນ້ອງ ເຂົ້າສວນຍາມແລງ. ຖືໂອກາດມາເຮັດຄ້າງໃຫ້ຖົ່ວລຳເຕົາພ້ອມພີ່ນ້ອງ ຄ້າງໃຫ້ຖົ່ວລຳເຕົາສາກ່ອນ. ເພິ່ນອອກເຄືອເອົາແລ້ວພີ່ນ້ອງ ອອກມືອອກເຄືອແລ້ວ ປ້າບົວກະຍັງບໍ່ໄດ້ເຮັດອັນນັ້ນໃຫ້ເພິ່ນຈັກເທື່ອ. ມື້ນີ້ລະຊິເຮັດຊະເນາະ. ເພິ່ນຄືຊິບໍ່ສູງດອກເນາະພີ່ນ້ອງ ຕົ້ນເພິ່ນຄືຊິບໍ່ສູງດອກ ຖົ່ວລຳເຕົາເນາະ. ປ້າບົວຊິເຮັດເປັນຄືຮົ້ວອັນນີ້ ຝັງຫຼັກນ້ອຍໆໃຫ້ເພິ່ນອັນນີ້ແຫຼະ ຖ້າເອົາໄມ້ໄຜ່ໄປຝັງ ໄປຝັງ ໄປອັນ ຈັ່ງຊິລອງເບິ່ງ ເບິ່ງເພິ່ນຄືຊິບໍ່ສູງຄືເຄືອຖື ໂອ້ ໂອ້ຍ ຕາຍແລ້ວ ນະ ບໍ່ໄດ້ໃສ່ຖົງມື ໄປອັນດຶງສຽນໄມ້ໄຜ່ພີ່ນ້ອງເອີຍ ດຶງຕໍ່ອີກ ລາວກະບໍ່ເປັນ. ລຸງພອນລາວຢອດອັນນັ້ນ ຢອດນ້ຳໝັກໃສ່ເຂົ້າໂພດນ້ອຍລາວພີ່ນ້ອງ. ປ້າບົວກະນັ່ງເລົາໄມ້ຢູ່ນີ້ ຢູ່ຮົ່ມ ເລົາລຽບຮ້ອຍຈັ່ງຊິອອກໄປຝັງ ໄປເຮັດຄ້າງໃຫ້ຖົ່ວລຳເຕົາ ເພາະວ່າຍັງແດດແຮງຊະເຫຼືອເກີນ. ຄ່ຳແລ້ວກະແດດຢູ່ພີ່ນ້ອງເອີຍ ຍັງຮ້ອນຢູ່. ຖືໂອກາດເຮັດຄ້າງໃຫ້ຖົ່ວລຳເຕົາສາກ່ອນມື້ນີ້. ຜ່າມາໄດ້ຫຼາຍເຕີບແລ້ວແຫຼະພີ່ນ້ອງເອີຍ ລົງມາແຕ່ດົນເຕີບລະ ຫາໄມ້ຫາຫຍັງມາ ຜ່າມາເລົາ. ເຮັດເປັນຄືຮົ້ວອັນນີ້ແຫຼະເນາະພີ່ນ້ອງເນາະ ເບິ່ງເພິ່ນ ເບິ່ງມືເພິ່ນ ມືເພິ່ນອອກສອງຂ້າງເດ້. ຊິເຮັດໃຫ້ເພິ່ນກໍ່ຂຶ້ນ ຍື່ນເຄືອຂຶ້ນ. ເພິ່ງປູກຄັ້ງແລກກະບໍ່ຮູ້ວ່າຊິບົວລະບັດເພິ່ນຈັ່ງໃດເນາະ ດູແລເພິ່ນຈັ່ງໃດ. ປີໜ້າຄືຊິງ່າຍຂຶ້ນກວ່າປີນີ້ຢູ່ດອກພີ່ນ້ອງ ຖົ່ວລຳເຕົາອີ່ຫຍັງກະໄດ້. ປີນີ້ຈັກຢາກວາງແຜນເຮັດແນວໃດກັບເພິ່ນ ເພາະແນວບໍ່ເຄີຍເຫັນ ບໍ່ເຄີຍປູກເນາະ ວ່າເພິ່ນມີໜ້າຕາເປັນແບບໃດ ລັກສະນະເປັນແບບໃດ. ໄມ້ປ້າບົວ ຊິໄປເຮັດຫຼັກໃຫ້ເພິ່ນ ເຮັດຫຼັກໃຫ້ຖົ່ວລຳເຕົາ. ວ້າວ ຊິພໍບໍ່ບຸ ຊິພໍບໍ່ບຸ. ໂອ້ຍ ຢ້ານມັນບາດມືເດ້ ມັນບາດມືແລ້ວເລີຍ ໄປລອບໜຶ່ງແລ້ວນີ້ ບໍ່ໄດ້ຖືຖົງມືລົງມາ. ໄມ້ກະຊຳຊຸງຊິບໍ່ພໍເດ້ເຖົ້າເອີຍ ຫຼັກຖົ່ວລຳເຕົາຂ້ອຍນີ້ ໄດ້ຄືກັນແທ້ນີ້ ລອງອັນໄປສຽບໆເບິ່ງສາກ່ອນ ເອົາໄວ້ສາກ່ອນ ຫາເກັບເອົາແຖວນີ້ແຫຼະ ມີສຽງ. ໂອ້ ຂວດນ້ຳເຈົ້າໂດດແລ້ວ. ຕ່າງລົງມາເຝົ້າງົວພ້ອມພີ່ນ້ອງ ຄ່ຳມາແລງມາແລ້ວກະງົວ ງົວມັນເຫັນຂຽວໆນີ້ເດ້ ງົວເລີ່ມເຂົ້າບ້ານ ກະຕ່າງເຝົ້າອັນສວນໄປພ້ອມ ດູແລສວນໄປນຳ. ຮະ ແນ່ ກະເພາະປະຈັກ ບໍ່ ກິນມະຂາມໜ້ອຍຫຼາຍ. ໄປກິນຕອນໃດມະຂາມບາດນີ້? ຕອນຂຶ້ນຊັ້ນຫັ້ນແຫຼະ. ໂອ້ ແຂງແທ້ນີ້. ຂວດນ້ຳລຸງພອນໃຫ້ເຂົາເຈ້ສີພາກັນຫຼິ້ນກັນມື້ນີ້ ນ້ອງໆມາກໍເອົານ້ຳເຢັນສູ່ກັນກິນ ເຈ້ສີໄປເຫັນນ້ຳມັນແຂງຢູ່ໃນຂວດ ພີ່ນ້ອງເອີຍ ປ້າບົວຜູ້ກິນແລ້ວກໍຍັງບໍ່ໄດ້ສັງເກດສັງກາເຫັນຄືເພິ່ນ ບັດເພິ່ນບໍ່ວ່າເຫັນ ຈັບຂວດປຸບຮ້ອງຕາຍກາກໆ ເຈ້ສີ. ນ້ຳແຂງເນາະ ມັນລະລາຍເນາະ ເອົາອອກມາວາງໄວ້ ອາກາດມັນຮ້ອນ ແຕ່ວ່າມັນໂດດອີກ ລຸງພອນ ລືມເອົາອັນນັ້ນລົງມານຳຈ້ອຍ ພີ່ນ້ອງເອີຍ ລືມເອົາເຊືອກຟາງລົງມານຳ. ໂອ້ ພໍ່ໃຫຍ່ພອນລາວຢອດເຂົ້າໂພດ ລາວມານັ່ງພັກກິນນ້ຳ. ມື້ອື່ນຊິເອົານ້ຳລົງກັບມາ. ທັງປຸຍກ່ອນຊິເອົານ້ຳລົງ. ເອົາ ທັກທາຍ ສະບາຍດີພີ່ນ້ອງ ຄ່ອຍຄ່ຳໂມງແລງ ນັ່ງເຮັດຊູບູເຊວີ ນັ່ງຊົມສວນງາມ. ນັ່ງຊົມສວນງາມ. ມັນແກ້ວນະອອກດອກເຮີ້ຍ. ແດດກະແດດໂພດ ແດດໂພເຮີ້ຍ ເບິ່ງແນ່ນີ້ນະ. ໃນໃຫຍ່ບໍ່ຈັກ ອັນໂຕນີ້ໄປຂົ້ວຍັງຄັກ. ແກະເອົາໃນເພິ່ນໄປຂົ້ວ. ເດ້ນີ້ກໍຈະແກະ. ແກະເກັບເອົາເຖາະ. ແຕ່ເຂົ້າຕະກີ້ນີ້ ມະຂາມສຸກນີ້ ປ້າບົວກິນແຈ່ວ ໂອ້ຍ ເວົ້າມານ້ຳລາຍແຕກ. ແກະໃນເພິ່ນອອກແລ້ວກໍເອົາໄປຄຸຍອັນແຈ່ວພີ່ນ້ອງ ຄືຈັ່ງວ່າແຊບ ແຊບ ໂອ້ຍ ເວົ້າມານ້ຳລາຍແຕກ. ແຊບບໍ່ໄດ້ ເອົາໄວ້ ພາຊິແກະເອົາໄດ້. ເອົາ ເອົາເນື້ອມັນຂຶ້ນໄປໄວ້ພ້ອມຕົວະ ບໍ່ມີໝ່ອງໃສ່ເນື້ອມັນ. ບໍ່ ແຕ່ໃນມັນພີ່ນ້ອງ ມາຂົ້ວກິນມື້ແລງ. ເອີ ໃນໃຫຍ່ດີ ຂົ້ວນັ່ງຈັບແມງຊອນໄດ້ບໍ່? ປວດມາແລ້ວຟັນ. ຂົ້ວໃນຂາມ ນັ່ງຫຍ້ຳໄປ ແລ້ວກໍຈັບແມງຊອນໄປ ໂອ້ ມັນໃສ່ກັນເລີຍພີ່ນ້ອງເອີຍ. ຈັບ ມື້ຄືນນີ້ກໍຈັບ ໂອ້ຍ ໄດ້ບັກຫຼາຍໆ ແມງຊອນພີ່ນ້ອງ. ພວກງົວໃຫຍ່ໂຕນີ້ ມັນມານຳທີມຢູ່ນີ້ ລະວັງມັນຢຽບຫົວເຈົ້າເຂົ້າມາອີກ. ຕັດຂາມາເຮັດສົ້ມໃສ່ອັນນັ້ນນະພີ່ນ້ອງເນາະ. ງົວໃຫຍ່ ຂາດຽວກໍພໍແລ້ວເນາະ ງົວໃຫຍ່. ໂອ້ຍ ແນມເບິ່ງໝ່ອງຊິເຮັດກໍຄືຍັງຮ້ອນແທ້ໆເດ້ ແດດນີ້. ຮ້ອນ. ມື້ກີ້ສຽນເອົາມືຂ້ອຍແລ້ວເດ້ນີ້ ປວດຮິດໆແລ້ວນີ້ ສຽນໄມ້ໄຜ່. ວ່າແມ່ນຄົມມີດໂກນພຸ້ນເດີພີ່ນ້ອງເອີຍ ສຽນໄມ້ໄຜ່. ຊິໄປຢອດປຸຍກິນໄປນຳ. ໂອ້ຍ ຮ້ອນມື້ແລງຄັບ ຈະມາ ຄົນອື່ນຫາເຊົ້າກິນຄ່ຳ ລຸງພອນແກະໄດ້ກິນເລີຍ. ພໍ່ໃຫຍ່ພອນ ຊິໄປຖ້າຫຍັງເນາະພີ່ນ້ອງ ມັນຄ່ຳ ມັນຢາກ ໄດ້ເອົາໄດ້ກິນແນວນັ້ນເລີຍ. ເຮົາຕ້ອງເຮັດລັກສະນະໃດຂ້າງອັນຖົ່ວລັນເຕົານະເຮີ້ຍ. ອຸ້ຍ ໝາກຖົ່ວນີ້ແຫຼະ ເຮັດຄືໝາກຖົ່ວໃຫ້ມັນຊິເນີງໆໄປຈັກໜ້ອຍເນາະ. ເບິ່ງລັກສະນະເຄືອເພິ່ນ ເນີງໆເນ່ງໆ ຕົງຂຶ້ນແລ້ວມັດຂຶ້ນ ຕົງຂຶ້ນແລ້ວມັນຫງວຍເຮີ້ຍ. ອັນນີ້ແມງຊອນອັນນີ້ ນີ້ໆໆ ມັນອອກມາເຊີຍກາງເວັນແສກໆ ກັບພີ່ນ້ອງເອີຍ. ເບິ່ງແນ່ນີ້ ຄວາມຫຼາຍມັນນີ້ ມັນມາແລ້ວ ແມງຊອນນະ ກາງເວັນແສກໆ ມັນກໍຍັງໄຕ່ຫາຢູ່ນີ້ລະ ແລ່ນເລາະຢູ່ນຳໝູ່ນີ້. ໂອ້ຍ ຫຼາຍແທ້ຫຼາຍວ່າ ຈັກຊິເຮັດຈັ່ງໃດ. ຕໍ່ຫຍັງກາງຄືນເນາະພີ່ນ້ອງ ຕໍ່ກາງເວັນ. ບໍ່ລອງຕໍ່ເບິ່ງກາງເວັນເນາະ. ເວົ້າ ມັນປະໂລມາ ມັນກໍເດືອນແຈ້ງກາງບ້າງ ມັນກໍອອກແຫຼະ. ມີໂມເມັນວ່າຜູ້ໃດເຄີຍຕໍ່ແມງຊອນກາງເວັນບໍ່ພີ່ນ້ອງ? ກາງຄືນມັນງ່ວງນອນ ກວ່າມັນຊິອັນນັ້ນ ກໍຫຼາຍຊົ່ວໂມງຢູ່ນະ 2 ຊົ່ວໂມງພຸ້ນນະ. ມື້ຄືນປ້າບົວນັ່ງຢູ່ກັບນ້ອງພອນກໍໄດ້ ບໍ່ແມ່ນວ່າມັນຊິແບບວ່າຕໍ່ກັນມາຄືໃນຄລິບນະພີ່ນ້ອງ ມັນກໍທະຍອຍບິນມາພຸບພັບ ພຸບພັບມາຫັ້ນເດ້. ເພິ່ນກໍຊິຍັງກໍບໍ່ຫຼາຍ ຫາກແຕ່ວ່າເພິ່ນກະຈາຍໃຫ້ເດ້ພີ່ນ້ອງ. ນີ້ສຽງຮ້ອງອອດໆໆ. ແຕ່ວ່າຕື່ນເຊົ້າມາປ້າບົວຍ່າງເລາະເບິ່ງນະ ກໍເຫັນຮູເພິ່ນໂປ່ງໆເປ້ງໆອີກຄືເກົ່າຫັ້ນແຫຼະ ຄືແຕ່ສູ່ເທື່ອຫັ້ນແຫຼະ ຮູຮ້າງເພິ່ນນະ. ແຕ່ກໍມາໃໝ່ອີກເນາະ ທາງອື່ນພຸ້ນແຫຼະ. ຮ້ອງເອົາໝູ່ເພິ່ນມາ ເພິ່ນກໍໄດ້ ມາລວມໂຕກັນຢູ່ໝ່ອງນີ້ອີກຄືເກົ່າຫັ້ນແຫຼະ. ຊວນປ້າບົວເດີ ມື້ອື່ນນີ້ຊວນປ້າບົວເດີ ບອກກັນ. ຊວນປ້າບົວ ລຸງພອນລະເປີດເພງໃຫ້ຟັງຄືນອອດໆ. ຢອດໄປເທິງໃດແລ້ວ? ຍັງໄຮ່ດຽວ. ໄປເຮັດທາງໝາກອັນນີ້ນຳຂ້ອຍກ່ອນປະ ສາທະຍາຍເບິ່ງດູເຮັດແນວໃດ ຈັ່ງຢອດຕໍ່ ເພາະຍັງເວັນຢູ່. ຊິໄປອັນເດ້ ໝາກຖົ່ວຂ້ອຍເດ້ຍັງ ຖົ່ວຂ້ອຍຍັງໄຮ່ໜຶ່ງ ສອງໄຮ່ ຢອດ ຢອດແລ້ວກໍສີດບໍ? ຢອດໂລດ ຢອດແລ້ວກໍສີດ ຄ່ຳ ເຮັດໄປເນາະ ກິດຈະກຳປະຈຳວັນຂອງເຮົາ ບໍ່ໄດ້ເຮັດກໍຄືຂາດອີ່ຫຍັງຈັກຢ່າງໜຶ່ງ. ເຊົ້າແລງບໍ່ໄດ້ເຂົ້າສວນເລີຍ ຄິດຮອດຫິນໆ ແລ້ວປ້າບົວກໍໄດ້. ໄປເຖົ້າຍ່າງໄປເຮັດເບິ່ງຈັກໜ່ອຍໄປ ລັກສະນະມັນຊິເປັນລັກສະນະແບບໃດ. ດຽວຂ້ອຍຊິຂຶ້ນໄປຫາເອົາຟາງມາມັດ ປັກແລ້ວມັດ ມັນບໍ່ເຮັດສາມຫຼັກພຸ້ນບໍນີ້? ໂອ້ຍ ຕົ້ນ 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 ຕົ້ນນະ ມືມັນອອກສອງຂ້າງນີ້ເດ້ ມືມັນອອກສອງຂ້າງ ເຮັດສອງຫຼັກເຮີ້ຍ ເຮັດຂ້າງລະຫຼັກໜຶ່ງ ຂ້າງນີ້ຫຼັກໜຶ່ງ. ໄປໂຊເລກັນເລື່ອງຊິເຮັດກ້າງຖົ່ວລັນເຕົາພີ່ນ້ອງ. ໂອ້ຍ ໄປ ໄປເຮັດໄປ ໄປລອງດູ ໄປລອງດູເນາະພີ່ນ້ອງ. ນີ້ ໄມ້ພ້ອມແລ້ວ ເພາະວ່າປ້າບົວກໍປູກບໍ່ໄດ້ຫຼາຍດອກນະ ປູກກັນຂັ້ນຕອນທົດລອງເບິ່ງຊື່ໆ ກໍເລີຍປູກບໍ່ຫຼາຍປານໃດປີໜ້າ ເພາະວ່າອັນເມັດເພິ່ນທີ່ນ້ອງເພິ່ນສົ່ງມາໃຫ້ກໍຍັງຫຼາຍຢູ່ດອກ ແຕ່ວ່າຊິໄວ້ປູກປີໜ້າ ໃສ່ຕູ້ເຢັນໄວ້ພີ່ນ້ອງ. ກ່ອນມັນແຊບຢູ່ ຂັ້ນຕອນທົດລອງອັນນີ້ ເນາະ ປ້ອນກິນບໍ່ເປັນຄືເຄຣດິດຂະລັດ. ຄັດວ່າ ເບິ່ງຜົນລະປູກບໍ່ທົ່ວເຖິງແຫຼະພີ່ນ້ອງປ້າບົວ ຫຼືວ່າແນວໃດ ຫຼືວ່າມອງແຄ່ຜ່ານໆເພິ່ນບໍ? ພີ່ນ້ອງເບິ່ງຊ່ວຍປ້າບົວແດ່ ປ້າບົວຊິເຮັດຄ້າງ ແຕ່ພໍມາຈັບເຄືອເພິ່ນຂຶ້ນ ເພິ່ນມີໝາກແລ້ວ. ໂອ້ຍເນາະ ພໍ່ໃຫຍ່ພອນ ມັນອອກໝາກແລ້ວເຖົ້າ. ກໍອອກໄປເລີຍ ເຮັດແນວນີ້ບໍ່ເຖົ້າ? ພໍ່ໃຫຍ່ພອນຊິເກັບກິນໄປນຳ. ພີ່ນ້ອງເບິ່ງແດ່ ແມງຊອນເຫັດຂອງປ້າບົວນະ ຕາຍແລ້ວນີ້ ແມງຊອນກັດຮາກຕາຍແລ້ວນີ້ ຕຸ້ຍອີກແລ້ວນີ້ ແມງຊອນກັດຮາກຕຸ້ຍອີກແລ້ວ ບໍ່ໃຫ້ເວົ້າຄຳນີ້ເນາະ ລືມໄປ. ຂຶ້ນຈ້ະ ຂຶ້ນ ບໍ່ຂຶ້ນກໍນອນລົງ. ອຸກໃຈເດ້ເນາະ. ມາພີ່ນ້ອງມາ ເຮັດໃຫ້ເພິ່ນຊະ. ເອີຍເນາະ ໂອ້ຍ ເຖົ້າ ເຈົ້າເຮັດແນວໃດເກາະ? ແນວເນາະ ແນວບໍ່ເຄີຍປູກພີ່ນ້ອງເອີຍ ຈັກຊິດູແລເພິ່ນຈັ່ງໃດ. ນະ ມັນແມ່ນຢູ່ບໍ່ລະເຮີ້ຍ? ຂ້ອຍເຮັດນີ້ນະ ຄັດຕາມມື ໄປຈ້າຍ ຄັດມືລັດຂ້າງນັ້ນຂ້າງນີ້ ແມ່ນບໍ່? ເຈົ້າຄືເຮັດແນວນັ້ນເຖົ້າ? ກະເສດພອນ ກະເສດພອນອີກແລ້ວ. ໂອ້ ຜັກຂີ້ສົ້ມເລີຍ ແກງໃສ່ຂຽດເດ້. ມືເພິ່ນຈ່ອງຂຶ້ນແລ້ວນີ້ບໍ່ພີ່ນ້ອງ? ໄປຈັບ ເປັນໝາກແລ້ວພີ່ນ້ອງເອີຍ ເປັນໝາກແລ້ວ. ຈັບ ເຮົາກໍຈັບຂຶ້ນເອງ. ເປັນໝາກແລ້ວຈ້າ ອອກໝາກອອກຜົນໃຫ້ປ້າບົວແລ້ວຈ້າ ຖົ່ວລັນເຕົາກໍໄດ້ ທັນທີໃດກໍໄດ້ພີ່ນ້ອງເອີຍ. ກະດົນແລ້ວລະເນາະ ປູກກະແຕ່ດົນແລ້ວເຮີ້ຍ ເພິ່ນກໍໄດ້ ແຕ່ວ່າດູແລເພິ່ນບໍ່ເປັນ ຍອມຮັບ ຍອມຮັບພີ່ນ້ອງ ຍອມຮັບວ່າດູແລເພິ່ນບໍ່ເປັນ. ໂອ້ ແມງຈີຊອນນີ້ຂຶ້ນມາຫຍ້ຳ. ແມງຊອນ ກິນໝົດ ກິນເບິດຄູ່ອັນຄູ່ແນວ. ຂຶ້ນຄ້າງກິນບໍ່ໄດ້ດອກ ມັນບໍ່ບິນຂຶ້ນກິນດອກເນາະພີ່ນ້ອງ. ເພິ່ນຄ້າງໃຫ້ຊະ. ເດ້ນີ້ຫູເພິ່ນ ຫູທີວີ ຫູເປົ່າເພິ່ນກໍມີ ແຕ່ກໍມີອັນໂຕໃໝ່ມາອີກ ເຮັດຄຸຍໃໝ່ຂຶ້ນອີກ ຢູ່ຊັ້ນແຫຼະເນາະ ແນວໃດຊະ. ແມ່ນບໍ່ເຮີ້ຍ ຂ້ອຍເຮັດນະ. ແມ່ນ ຄັດມືເພິ່ນນະ ຄັດຂ້າງນັ້ນຂ້າງນີ້ໄວ້ ເດ້ ຄືຂ້ອຍເຮັດ ຢືນຕົງຄັກປານຫຍັງ ຢືນຕົງແລ້ວບໍ່? ຢືນຕົງເຄົາລົບທຸງຊາດໂລດເນາະພີ່ນ້ອງ. ມືກັບທາງມາໃສ່. ມື້ອື່ນແລ້ວກໍຊິມອງມັດ ມັດເພິ່ນເນາະ. ທາງໃສ່ ມືເພິ່ນກະແຂງພໍແລ້ວຢູ່ເດີ. ພີ່ນ້ອງກໍຫຍັບໄປນຳ ມືເພິ່ນກະແຂງແຂງໄດ໋. ອັນນີ້ ໂອ້ຍ ຄັກປານພະເລີ. ໃສ່ອີກຫຼັງໜຶ່ງ ຕົວນີ້ມາໃສ່ອີກຫຼັງໜຶ່ງ. ປີໜ້າກ່ອນເດີເນາະ ຕຽມພ້ອມສຳລັບງານນີ້. ປີນີ້ຍອມຮັບ ຍອມຮັບວ່າຜິດພາດຫຼາຍ ເຮັດປູກເຄື່ອງປູກຂອງຝັງນີ້ບໍ່ເປັນ ພີ່ນ້ອງເອີຍ ຍອມຮັບວ່າບໍ່ເປັນ. ນີ້ ຍັງຫຼັກດຽວນີ້ ແມ່ຍັງຈະໃຫ້ມີຫຼາຍອັນຢູ່. ບໍ່ພໍຊ້ຳພີ່ນ້ອງເອີຍ ບໍ່ພໍຊ້ຳ. ຫາມາໃສ່ໃນເຖົ້າຫຼັກອັນນັ້ນ ຂ້ອຍກໍໄດ້ຫຼັກປາຍຫຼັກເປີດ ຂ້ອຍມັນໄປຕຳໂພດເນາະ. ຫຼັກໃຫ້ທົ່ວລຳເຕົ້າ ເປັນໝາກແລ້ວພີ່ນ້ອງ ເປັນໝາກຈັກໜ້ອຍກໍເກັບກິນໄດ້ເດ້ນີ້ເນາະພີ່ນ້ອງເນາະ. ກິນຕອນອ່ອນໆເພິ່ນ ແລ້ວກໍ ຫຼືໄມ່ກໍກິນຕອນເພິ່ນເປັນນາຍແກ່ກໍໄດ້ ຫຼືແນວໃດ? ກິນຕອນອ່ອນຄືຖົ່ວນີ້ແຫຼະເນາະພີ່ນ້ອງເນາະ. ລຸງພອນໄປຫາອັນນັ້ນມາເສີມ. 2-3 ປີ. ມາເຖົ້າມາ ເຄືອເຈົ້າທຸຍໝົດແລ້ວເດ. ເຈົ້າຫັ້ນແຫຼະເຮັດ ຜັກລຸງພອນພີ່ນ້ອງ ມາເບິ່ງຍາມແລງແຮງກະງາມເລີຍພຸ້ນ. 3 ປີ ໃຫ້ເງິນພີ່ມີລະ ພີ່ຈະໄປແຕ່ງ. ໂອ້ຍ ໃຫຍ່ພອນເອີຍ ອັນຈະແມ່ນເຈົ້າເດ້. ຫຶ? ມີແຕ່ຍອດແທ້. ໃສ? ເອີ ກຸມລຸມ ກຸມລຸມ ກຸມລຸມ. ນັ້ນ ນັ້ນ ເອົາອອກ ອອກ ບົ້ງຈໍຍອດ ພີ່ນ້ອງເອີຍ ເອົາອອກສູ່ມື້. ມານີ້ ມາພີ້ ມາພີ້ ເອົາມາເກືອໄກ່ ຕົວດຽວມັນຄື ມັນເຮັດໃຫຍ່ເພິ່ນໄວ້ເນາະ. ມາ ມາໃສ່ໃຫ້ມັນເສັດ. ຄົນແໜງ ຊຸມອັນນີ້ ຊຸມມັນອັນນີ້ ນີ້ ຍັງສະ ໂອ້ຍ ຍັງຫຼາຍພຸ່ມເຕີບເຖົ້າ ເພິ່ນຈັ່ງມາເຕີມໃສ່. ໃສ່ກົກງາມໆພຸ້ນນະເນາະ. ມາ ອັນໃດກໍໃສ່ໂລດ. ໂອ້ ອັນຫຼັກນ້ອຍກໍບໍ່ໄດ້ເຜື່ອຫຼັກໃຫຍ່ ແລ້ວພໍລາວເຮັດ. ມີຫຼັກໃຫ້ແລ້ວເດີເນາະ ພາກັນຂຶ້ນເດີເນາະ ພາກັນເກາະຂຶ້ນເດີ. ຂຶ້ນພຸ້ນ ບໍ່ ມຶງໃຫ້ຂຶ້ນ ຂຶ້ນຄືບັ້ງໄຟນີ້ບໍ? ແຈດ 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 ເບິ່ງເພິ່ນວ່າເປັນໝາກລະ ບໍ່ໄດ້ສີດຢົມສີດຢາຕິ ແຕ່ວ່າປ້າບົວກໍຊິປິດຊິມເບິ່ງໂລດແຫຼະ ຂະໜາດນີ້. ເຫັນແຕ່ເຂົາເຈົ້າອັນເອົາໄປກິນກັບຕຳກໍໄດ້ເດ້ພີ່ນ້ອງ ເຫັນໃນຄລິບກິນ ພວກອັນເພິ່ນເຮັດຄລິບກິນນະ ເອົາຖົ່ວລຳຕາ ແລ້ວກໍຫາມາໃສ່ອີກຈ້ະ. ມາ ອຳລາພາຈາກແລ້ວຈ້ະ ພົບພໍ້ສອງເຖົ້າຄລິບໜ້າ. ຜັກຊີກຳລັງມືດຟ້າມົວດິນຂຶ້ນ ກຳລັງງາມ. ໃສ ເຈົ້າເພຍມັນຢູ່ໃນໃສ? ມີຢູ່ໃຕ້ໃບ ກຳລັງເຂົ້າ ພຸ້ນ ຄອມເມັນ ຢູ່ລຸ່ມ ຢູ່ລຸ່ມ ຢູ່ລຸ່ມນະ ຢູ່ນີ້ກໍມີເປັນບາງສ່ວນ. ລຸ່ມສຸດກໍຕ້ອງມື້ອື່ນນະ ຕ້ອງເອົາກັນໄກມາໜີບອອກໃນແຖວຕີນມັນ. ບໍ່ວ່ານີ້ແຖວຕົ້ນອັນປູກໄມ້ນັ້ນກໍມີຄືກັນ ນີ້ເນາະ ພວກແຖວກົກມັນນີ້ ຕັດ ຕັດ ຕັດອອກມາໂດຍໃບລຸ່ມໃບຕີນມັນຈັ່ງ ໄປ ລາພາຈາກແລ້ວຈ້ະພີ່ນ້ອງ ພົບພໍ້ປ້າບົວ ແລະ ລຸງພອນຄລິບໜ້າຈ້ະ. ນີ້ ຊວນລຸງພອນມີດອກໄມ້ ໂອ້ຍ ເປັນດອກໝົດແລ້ວ. ເວົ້າແລ້ວບໍ່ຈົບ ໄປແລ້ວຈ້ະ ສະບາຍດີ ສະບາຍດີພີ່ນ້ອງ.